ଜୁହାର କେନ୍ତା ଅଛନ୍ ସମସ୍ତେ? ଆଶା କରୁଛେ ସମସ୍ତେ ମା ସମଲେଇଙ୍କ ଦୟାରୁ ଭଲସେ ଥିବେ। ମୁଇଁ ରୀନା, ମୋର ଚ୍ୟାନେଲ ଅରିନା ସମ୍ବଲପୁରୀ ବ୍ଲଗ କେ ଆପଣମାନଙ୍କେ ବହୁତ ବହୁତ ସ୍ୱାଗତ। ଆଜିକା ଆମେ ଜୈନ ମନ୍ଦିର ବୁଲମା। ଇତାର ଆଗର ଭିଡ଼ିଓରେ ମୁଇଁ ଆପଣମାନଙ୍କୁ ସେୟାର କରିଥିଲି କପିଲଧାରାର, ଆଉ ଆଜିକା ଆମେ ଜୈନ ମନ୍ଦିରକେ ଏଇଟା ଯାଇଛୁ। ଅମରକଣ୍ଟକର ବହୁତ ବଢ଼ିଆ ବ୍ୟୁଟିଫୁଲ ପ୍ଲେସ୍ଟିଏ, ପୁରା ବହୁତ ସୁନ୍ଦର ବନା ହେଇଛେ। ଆମେ ଭିତରକେ ଯିମା ଆଉ ଇ ମନ୍ଦିରର ବି ଏନ୍ଜୟ କରିପାରମା। ରାସ୍ତାର ଭ୍ୟୁଟା ମୁଇଁ ଆପଣମାନଙ୍କୁ ସେୟାର ନି କରିପାରିଲି। ଏଇଟା 20 ତାରିଖ ଆମେ ଯାଇଥିଲୁ। 20 ତାରିଖର ପହଲା ଯେନ୍ ଗଲୁ ଆମେ କପିଲଧାରା ଗଲୁ, ତାର୍ପରେ ଜୈନ ମନ୍ଦିରକେ ଏଇଟା ଯାଇଛୁ। କେତେ ସୁନ୍ଦର ଦିଶୁଛି ଜୈନ ମନ୍ଦିରଟା ଦେଖୁନ୍। ଇ ଜାଗେ ବହୁତଟେ ପର୍ଯ୍ୟଟକ ମାନେ ଆସୁଥିଲେ, ବହୁତ ସୁନ୍ଦର ପ୍ଲେସ୍। ପଚାରିଲି ମୁଇଁ ଜଣାକେ ଯେ କହୁଥିଲେ କି ପୁରା 22 ବରଷ ହେଇଗଲାନ ଇନାକ ଏଇଟା କାମଟା ଚାଲିଛେ, ତେଲ ତରି ଅଧା ତିଆ କମ୍ପ୍ଲିଟ୍ ନି ହେବାର ତେଲ। ବହୁତ ସୁନ୍ଦର ଲାଗୁଥିଲା ଇ ଜାଗାକେ ଆସିକରି, ନିକେ ପୁରା ବହୁତ ଶାନ୍ତି ଲାଗ୍ଲା ମନ। ଆଉ ଚାଲନ୍ ଭିତରକେ ବି ଯିମା, କେତେ ସୁନ୍ଦର କାରୁକାର୍ଯ୍ୟ ହେଇଛେ ଯେ ଦେଖୁଛେ। ଦେଖୁନ୍ କାରୁକାର୍ଯ୍ୟ ହେନ୍ତା ଅଛେ, ପୁରା କେତେ ଉପର ଅଛେ ଦେଖୁନ୍। ବାକି କ୍ୟାମେରାରେ ନି ଦିଶିପାରେ, ଫିର୍ ବି ଟ୍ରାଏ କରିଛେ ଦେଖୁନ୍। ନାଇଁ ନାଇଁ ଚାଲି ଇଧର ଚାଲତେ ହେଁ, ଓର ଏକ ମନ୍ଦିର ଇଟା ବହୁତ ସୁନ୍ଦର ହେଇଛି ରେ। ଦେଖିଆ ଦେଖିଆ ଏ ଦେଖିଆ ରେ, ଓଏ ଦେଖିଆ ଇଧର କେତେ ସୁନ୍ଦର ହେଇଛି, ପୁରା ଦୀପ ଦୀପ ବାଗି ହେଇଛି। ଇଟା ବଢ଼ିଆ ହେଇଛି ଦେଖିଆ, କେତେ ସୁନ୍ଦର କାରୁକାର୍ଯ୍ୟ ହେଇଛି ଦେଖିଆ, ବହୁତ ସୁନ୍ଦର ହେଇଛି। आप सीसीटीवी कैमरे के सामने निगरानी में है, तू ढूंढे होता है। मुझे इतकी ने सुनबार के पहली इथी रे ये मंदिर रे धरना कोनोसी छड़ रो कि सीमेंट रो व्यवहार नहीं कराही, सब पूरा स्पेशल जिनिस माने तार माने चून ଆଉ ଏନ୍ତା ଦେଲ ଏନ୍ତା, ତାପରେ ହଲଦି ଏନ୍ତା ପାଉଡ଼ର ମାନେ ଭଲ ଭଲ ପାଉଡ଼ର ମାନେ ମିଶିକରି ପଥର ମାନେ ବନା ହେଇଛେ। ଆଉ ଇଟା ଇ ଜାଗାରେ ଲଗା ହେଇଛେ, ତାର୍ ମାନେ କୌଣସି ଆଗର କାଳରେ ଯେନ୍ତା ବନା ହଉଥିଲା ସେନ୍ତା ହିସାବରେ ଇ ଜୈନ ମନ୍ଦିରଟା ବନା ହେଇଛେ। ଆଉ ଦେଖ୍ବାର୍ ଲାଗି ବି ବହୁତ ଭଲ ଲାଗୁଥିଲା, ଆଉ ପୁରା ସବୁଥିରୁ ୟୁନିକ୍ ଲାଗ୍ଲା, ଆଉ ପୁରା ବ୍ୟୁଟିଫୁଲ୍ ପ୍ଲେସ୍ ଲାଗ୍ଲା ମୋତେ। ଅମରକଣ୍ଟକର ସବୁଥିରୁ ବ୍ୟୁଟିଫୁଲ୍ ଜାଗା ବୋଧେ ଏଇଟା ହେ ଅମରକଣ୍ଟକର ବାଗି ଲାଗ୍ଲା ମୋତେ। ଦେଖିଦେଉନ୍ ଖାଲି ଆମେ ତ କେତେ ଠାନ୍କେ ଯିବାର ଅଛି, କେତେ ଭିଡ଼ିଓ କରିବି, ମୋର ତ ପୁରା ଫୁଲ୍ ହେଇଯିବାନ ମେମୋରି। ଆଉ ଜଷ୍ଟ ଟିକେ ଇଆଡ଼େ ଫିର୍ କେନ୍ ମନ୍ଦିରଟା ସୁଟିଂ ଚାଲିଛେ ସାୟଦ, ଦେଖୁନ୍ ଇ ବନା ଚାଲିଛେ ଇଆଡ଼େ ଆଉ କେନ୍ କେନ୍ ମନ୍ଦିର। ଘୁଷିନ ବି କେତେ ସୁନ୍ଦର ହେଇଛେ, ଏଇଟା କାଣା କାଣା କେଉଁଥିରେ ବନା ହେଇଛେ ଏଇଟା ଦେଖୁନ୍, କେତେଟେ ବିଛନା ପଡ଼ି ଅଛି ଏଇନା ଦେଖୁନ୍, କେତେଟେ ବହୁତଟେ ବିଛନା ପଡ଼ିକି ପଲେ ଚାଲୁ ଚା ଦେବା ପଲେ ଆସ ହଇ ସେନେ କେତେଟା ମୁଇଁ ଫଟୋ ଏଇଟା କ୍ଲିକ୍ କରିଥିଲି ଦେଖୁନ୍ କେନ୍ତା ହେଇଛି ଯେ କମେଣ୍ଟ କରି ଜନାବେ। ଆଉ ବେଶୀ କିଛି ସୁଟିଂ ନେଇ କରିନ ଯେହେତୁ ବହୁତଟେ ଜାଗା ଯିବାର ଥିଲା, ସେଥିଲାଗି ମୁଇଁ ଏତ୍କି ଏଇଟା ସୁଟିଂ କଲି। ଆଉ କେନ୍ତା ହେଇଛି ମନ୍ଦିର ଯେ ସିଓର କମେଣ୍ଟ କରିକରି ଜନାବେ। ମନ୍ଦିରଟା କିନ୍ତୁ ବହୁତ ଭଲ ଲାଗ୍ଲା, ଚାଲ ଯିମା ମାଇକ ବଗିଆ। ଏଇଟା ଆମେ ତ କିଛି ଜାଣିବାନି, ଯେନ୍ତା ଟିକେ ଟିକେ ପଚରା ପଚରା କରି ଜାଣୁଛୁ ମାଇକ ବଗିଆ। ଚାଲ ଚାଲ ମାଇକି ବଗିଆ ଦେଖୁନ୍ ସେଟା ହେଇଛି ମାଇକି ବଗିଆ। ଜଷ୍ଟ ଟିକେ ଟିକେ ଆପଣମାନଙ୍କୁ ସେୟାର କରୁଛେ, ଏତିକି ଟିକେ ବୁଲୁଛୁ କେନ ସେୟାର ନେଇ କରି, ମୋର ଫୋନ୍ରେ ବେଶୀ ଚାର୍ଜ ନ, ଜଷ୍ଟ ଟିକେ ଟିକେ ସେୟାର କରିଦେଉଛନ୍ ଦେଖୁନ୍। ଏଟା ହେଉଛି ମାଇକି ବଗିଆ ଯେନ୍ ଜାଗା। ଜୈନ ମନ୍ଦିର ଦର୍ଶନ କରିସାରିଲା ପରେ ଇହାଦେ ଆମେ ମାଇକି ବଗିଆକେ ଏଇଟା ଆସିଛୁ। ଇ ଜାଗା ବି ବହୁତ ଭଲ ଲାଗ୍ଲା ଦେଖ୍ବାର୍ ଲାଗି, ଦେଖିପାରୁଥିବେ କେତେ କେତେ ପୁରା ଗଛ୍ମାନେ ଅଛେ, ଆଉ ବହୁତ ସୁନ୍ଦର ଜାଗାଟେ। ଚାଲୁନି ଏଇଟାକେ ବି ଆମେ ଏନ୍ଜୟ କର୍ମା। ପ୍ରଣାମ।
आपने अक्षत रखिए, चावल अक्षत रख लीजिए। मां नर्मदा का ध्यान करेंगे, प्रार्थना करेंगे। मां नर्मदा से अपने मन में कहें, हे मैया, हम तेरे बालक हैं, तेरे परिक्रमा मार्ग में हैं, जाने अनजाने जो गलतियां त्रुटियां हुई हों उन्हें क्षमा करना, माफ करना, हमारी पूजा आरती भेंट का स्वीकार करना, घर में सुख शांति रखना, यात्रा मंगलमय करना, सब मनोकामना इच्छा पूर्ण करना, और जो आपकी मनोकामना इच्छा हो अपने मन में ध्यान कीजिएगा। ओम नर्मदाय नमो प्रातः नर्मदाय नमो ऋषि नमोस्त नर्मदे देवी त्राहि मां वृक्ष मां शरणागतम आदौ ब्रह्मांड कंठे त्रिभुवन विप्रे कल्पता सा कुमारी गंगे मध्याह्ने सुद्रे बाबास्तु प्रदी वेद कंठे उग्रकंठे श्री कंठ गंधी रूपा कलश में लोटे में उस जल से स्नान कराए। ये ना उड़े उठ ही दे। जय बजरंग बली। तार परे आमे किन जगह गुटे के जाइछु जेरा देखुन बहुत सुंदर जगह एटा भी तले अछे एटा ऊपर गाड़ी अछे हमर ई जगह रे सब खाना पीना व्यवस्था थिला तारन चाहा पेन जे जेंटा पीमी बोले भी पी पाथला टिफिन पतर भी खाउतले ई जगह रे आ तार परे आमे तलके जाइछु आसो ए तू हते गीत गई तानो आ गड़ा तो रसर गेली मैला जड़ दूर चली छे न जे बेरी नि बोल कर नर्मदा गोदा नर्मदा हेटा है। चलिए चलते हैं। आम तो किसी जानबा नहीं हेते फिर भी टिके टिके आपन मन को शेयर कर दूछे। इटा होचे शेयर शेयर बोली शेयर इन बुझ पर हनुमान मंदिर। जय वीर हनुमान की जय। संकट मोचन गलाय जे क्या पक्के खाली गलाय महापुरुष सुन सन दुरु जय माता रानी। इन बने अच्छे मंदिर माना ना इधर जय माता रानी। सब मंदिर मैंने पाखे पाखे अच्छे न तीन चार किलोमीटर भितरे भितरे अच्छे आम बहुत मंदिर के जाइ तार पर इहादे आम इटा देखुन गायत्री मंदिर के जाइछू। चल गायत्री मंदिर के सेटा भी टिके देखी नमा ऊपर अच्छा गायत्री गायत्री ऊपर अच्छा भाई लगे मोर चश्मा गाँ गलु हजा हूँ कर भरना देवु देख गायत्री मंदिर की गायत्री जय मां।
तार परे परे आमे इटा नर्मदा नदी जेन उत्पत्ति हिचे जेनटा कि नर्मदा नदीर उद्गम स्थल है सेनके आमे जाइछु। सेनर मंदिर माने भी बहुत सुंदर हिचे आउ सेटा भी बहुत सुंदर जगाटे आउ बहुत भल लागला। से जहाँ भी आपण मानकु नेक्स्ट ब्लॉग रे शेयर करमी। आज एर ब्लॉगटा केनता लागला जे सियोर कमेंट करिकि जनाबे। भल लागला बेले प्लीज लाइक कमेंट शेयर करबे आउ मोर चैनल अरिना सम्बलपुरी ब्लॉग के सब्सक्राइब करि देबे। सब्सक्राइब कला परे ऑल बटन रे क्लिक करबे बेले आके जन मु वीडियो माने देमि तार नोटिफिकेशन टा आपण माने आगो पाई परबे। हो रोहली जुहार फेर के भेटमा आउ गुटे नुआ आउ इंटरेस्टिंग ब्लॉग रे।